ଓହୋ, ଏଟା ସ୍ନେହରେ କହୁଛି। ତ ଝାଳ ବାହାରେ ନା ଜାଣିଛୁ? କି 2 ଦିନ ପରେ ଲାଲ ମୁହଁ ପଡ଼ିଛି। ଦେଖ, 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 ମୁହଁଟା ଲାଲ ପଡ଼ିଗଲା ନା ଯେ। ତୁମେ ସିନା, ଓ, କେନ୍ତି ହଉଛି? ପୁଛି ଦିଅ ଲୋ ଝାଳ ଟିକେ ଟିକେ। ଏତେ ଲାଜ କରୁଛ ତୁମେ ମାନେ। ବାଢ଼, ବାଢ଼ ବୋଲେ। ଖୁଆଇ ତ ଦେଇ ଖାଇ, ନହେଲେ ନାଇଁ ଖାଇ। ଓହୋ। ହେଲା ଚହଡ଼ଉଛି ମତେ। ପିଟି ଦେବି ଯେ ବାଟ ଛାଡ଼ିକିରି ପଳେଇବୁ। ଏଟା ଚାଖୁଥିଲା, ଲୁଣ ଲାଗିଛି କି ନାଇଁ ଯେ। ଓହୋ, ଲୁଣ ଲାଗିଛି କି ନାଇଁ? ତାହେଲେ କିନି ଦବ ନାଇଁ କି? ହଁ, ହଁ, ହଁ। ଆଇ, ଟିକେ ଖୁଆଇ ଦେ ଟିକେ, ଆଇ। ଏଇଟା ଭଲ୍, ଏଇଟା ଭଲ୍। ହଁ, ଆୟ ଲୋ, ଇଆଡ଼େ ଆୟ। କହ, କୋଉଠିକି ବୁଲେଇ ଦେବି ତତେ କହ ତ? କାହାକୁ ବୁଲେଇ ଦେବି କୁହ? ଦୁଇ ଜଣ ଯାକରୁ ବୁଲେଇ ଦେବି, ହେଲା କି ନାଇଁ? ଜଣକୁ ବୁଲେଇ ଦେବି, ଆଉ ଜଣକୁ ଘରେ ରଖିବି। ଘରେ ଜଗିବ ଜଣେ, ଆଉ ଜଣେ ବୁଲି ଯିବ। ଏଇଟା ସ୍ନେହର କହୁଛ। ହେଁ? ତୁଇ ଯା, ତୁଇ ଯା। ତୁଇ ଯାଉନୁ, ତୁଇ ଯାଉନୁ। ମନ ନାଇଁ ହେଲେ ପଳେଇବି। କାହାକୁ ନାଇଁ ହେଲେ ଘରେ ବଇଥ, ଗାଁରେ ଜଗି ଦେଇକି ଥ। କିଏ ଯିବ? ତୁଇ ଯିବୁ? କୋଉଠିକି ଯିବୁ କହ? କୋଉଠି କଥା ଦେବି? ଓହୋ। ସିଏ ଘରେ ଜଗିବ, ତୁଇ ଯିବୁ କୋଉଠିକି? କଲିକତା। କିଏ ଦେଖିବୁ? ଆଲୋ କଲିକତା ତତେ ବୁଲେଇ ନେବି, ବୁଲି ବୁଲି ଦେଖିବୁ। ହାବୁଡ଼ା ପୋଲକୁ ଦେଖିଲେ ଗୋରୀ ଚମକି ଯିବୁ। ଆଲୋ ପାତାଳ ଟ୍ରେନରେ ବସେଇ ଦେବି ମୋ ପ୍ରାଣ ପ୍ରିୟେ। କଲିକତା ରସଗୋଲା ତୁ ଖାଇ ହୋଇବୁ ବାୟା। ବୁଝିଲୁ? ତତେ ଖାଲି ନାଇଁ, ସେ ଘର ଜଗିବ ମାନେ ମୋ ଧନ ସମ୍ପତ୍ତି ସବୁ ରଖିବ। ବୁଝିଲୁ କି? କାଲି ଯାଇଥିଲି ଯେ କଟକ ନାଇଁ କି? ତୋ ଲାଗି। କାଲି ଯାଇଥିଲି କଟକ, ସେଠି ଭିଡ଼ ପ୍ରବଳ। କାଲି ଯାଇଥିଲି କଟକ, ସେଠି ଭିଡ଼ ପ୍ରବଳ। ତୋ ପାଇଁ ଆଣିଛି। କଣ ଆଣିଛ? ନା କହିବିନି। ତୁମେ ଚାଲ ଆଗ, ତାପରେ ଯାଇକି ତୁମେ ମୋ ସେବା ଭନି କରବ, ତାପରେ ଯାଇକି ଯାହା ହେଲା ଦେବି। ଆରେ କହୁନ। ନାଇଁ, ତୁମେ ମତେ ଭଲ ଟିକେ ଖୁଏଇ ଦିଅ, ଆଉ ସ୍ନେହରେ ତୁମେ ଯାଅ, ଆମ ଘର ସମ୍ଭାଳ, ହେଲା? ଖୁଏଇ ଦିଅ। ହଁ, ଟିକେ ଖୁଏଇ ଦେ। ହଁ, ଯା, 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 ଏନିକା ଯା, ଏନିକା ଯା। ଏଟା କିଏ ନେବ ନା ମୁଇଁ ନେବି ବୋଲଛୁ କି? ଯା, ମୁଇଁ ବଳଦ ବୋଲଛି, ଘୋଡ଼ି ଘୋଡ଼ା କେ ନେଉଛି, ହଁ? ହଁ, ଯା, ଯା। ହଁ, ଯା।